ཟས་ཆ་དེ་ཚིར་ཀ་བའི་ནང་ང་ཨན་ཤན་པའི་ནང་ང་ངེ་ཞེ་རེ་བ་ཅོ་ཨིན་ཡོད་འགྲོ། ང་དེ་རིང་གུན་མཁར་གདོང་ལ་འཛག་ཤེས་སེ་མར་ངེ་ཞ་གོ་མེ་ཀ་ཤད་ཅེ་རག། ང་ཧའུས་ཨ་རེསཊ་ཡང་ན་ཁང་པའོ་བཙོན་ཙོགས་ལ་ཅོ་ཅེས་སེ་ཚིར་ཅིག་ཡོང་ནོག། ཏེ་བོ་ཙོགས་ཤིག་ཅོས་ཏེ་འདུག། ཏེ་བོའི་སང་ཐུ་བ་འདུག། ཅི་ཟེར་ན་ཧའུས་ཨ་རེསཊ་ཅོ་ཟ་ནེ་ཧའུས་ཨ་རེསཊ་ཨིན་ཟེར་ཏེ་ཤུ་གུ་བཏང་ནོག། ཏེ་ནང་བཞིན་ང་ཏང་རོགས་ནང་ཁྲིམས་ནང་ཏེ་ཚང་མའི་ལག་ལེན་ཆ་ནོག། ཨིན་ནའང་ཏེ་ཡ་ནང་ཧའུས་ཨ་རེསཊ་མན་ཉེ་རང་སྲུང་སྐྱོབ་བི་ཕི་ཡ་ཨིན་ཟེར་ཏེ་འགུལ་མི་བཅུག་ཅེས་བིང་མི་བཅུག་ཅེས་སེ་མ་ནེ་དགག་སྐྱིལ་དགག་བྱ་བཏང་སྟེ་བོར་ཏེ་འདུག་ག་ལེ། ཨི་བོ་ང་མདང་མཚན་ལ་རྒྱུས་སོང་། ཅི་ཟེར་ན་ཏེ་ནེ་མདང་མཚན་ལ་ངེ་ཨི་ཀ་མདང་མཚན་ནེ་སང་གོ་མ་ཉི་མ་ངེ་ཨི་ཀ་པུ་ལིས་མང་པོ་ཞིག་ཡོངས་ཏེ་ཐོང་། སྔ་མོ་ནེ་ཕར་ལ་མདང་26 ཇན་ཝ་རི་ཨིན་པ་སང་ཨིན་ན་བསམ། ཏེ་ནེ་སྟིང་ནེ་ཁོང་26 ཇན་ཝ་རི་ཚར་ཏེའང་བས་གང་རིག་མ་སྐྱོད་ད་འདུག་སྟེ་འདུག་པིན་ན་ལེ། ཏེ་ནེ་ངས་དྲིས་པིན་ཁོང་ལ། ཏེ་ནེ་ངེ་ཞ་ཨི་ཀ་ང་དགག་ཅེས་ལ་ཨིན་ནོག་ག་ཧའུས་ཨ་རེསཊ་ཨིན་ནོག་ག་ཅི་ཨིན་ནོག་ཟེར་པ་ཁོང་ཅང་ངང་མ་ནོག། ཏེ་ཟུག་མ་ནེ་མ་ནོག། ཉེ་རང་མ་མི་ཁག་ཅན་སོང་པ་ཉེ་རང་སྲུང་སྐྱོབ་བི་ཕི་ཡ་ཨིན་ནོག་ལོ། སྟིང་ནེ་ངའི་SHOའང་དྲིས་པིན་ན་ལེ། ཕོན་བཏང་སྟེ་ངའི་གྲོགས་པ་ཞིག་གི་ཏེ་གང་བཅུག་ཨིན་ནེ་ཕི་ལོག་བི་ལོག་ག་ཆ་ཅེས་སི་ཀ་དགག་སྐྱིལ་ཨིན་ནོག་ག་ཀ་ཟུག་ཞིག་ཨིན་ནོག་ཨི་པུ་ལིས་པྲེ་ཛེནས་པོ་ཟེར་པ་ཏེ་ཟུག་ཅང་མ་ནོག། ཨི་སྲུང་སྐྱོབ་བི་ཕི་ཡ་མ་ནེ་མ་ནོག་མོལ་ལ་རག་ཡ་ལེ། ཏེ་ནེ་རྒྱལ་ལ་རག། ཏེ་ཙོགས་ཤིག་ཨིན་ན་ངའི་སྲུང་སྐྱོབ་བི་ཕི་ཡ་ཐུགས་རྗེ་ཆེ་བསམ་སྟེ་འདུག་པིན། ཏེ་ནེ་ཇོ་ཁང་ནེ་ང་ཏང་གྲོགས་པ་རིག་གི་ཕོན་ཡོང་བ་རག། ཨི་ཀ་ཨི་ཙམ་མི་ཉེ་རང་ངི་ཕྱོགས་སྐྱོར་ལ་ཨན་ཤན་ཅོ་ཨིན་ནང་འདུག། ཟས་བཅད་ལ་འདུག་སྟེ་མ་ནེ་ཏོན་ཨིན་འདུག། ཉེ་རང་ཡོད་ཅེས་པོ་ཨི་ཀ་རེ་བ་ཅོ་རུག། ཉེ་རང་མདང་ཅིག་མོལ་ཏོའང་ལོ། ཏེ་ནེ་ཉེ་རང་ཨི་ཀ་མ་ཡོང་ན་མ་མི་གུན་ལ་མི་འགྲིག་ཚོར་རོག་ཟེར་ཅིག་མ། ཏེ་ནེ་ངའང་བསམ་ཅེས་ཡོང་སོང་ན་ཏེ་ཙོགས་ཤིག་ཡང་ཚོར་ར་འགྲོ། ཨི་ཀ་ཁོང་ནེ་ཅང་འགྲུལ་ཅེས་ཏེ་ཟུག་གི་ཀ་ཅང་དགག་བྱ་མེད་ཟེར་འདུག། ཏེ་ཕི་ཡ་ཏེ་ནེ་ང་ཆེན་ཟེར་ཏེ་ཨི་ཀ་ནེ་སོང་པིན་ཡ་ལེ། སོང་པ་ངས་ཏེ་ཙོགས་ཤིག་ཅང་མ་ཐེ་ཡ་ལ་སོང་པིན། སོང་སྟེ་ཡ་ཀ་མི་གུན་ནང་ཉམ་པོ་ང་མ་ནེ་ཏོན་ས་ཆུ་ཚོད་2ཤིག་ཙོགས་ཤིག་འདུག་པིན། མ་ཚད་ལའིབ་ཞིག་ཡང་ཅོས་པིན། ངེ་ཞ་འོ་ནེ་གཟིགས་ཏེའང་ཡོད་འགྲོ། ཨ་ཀ་ནེ་མི་ཚང་མས་ཨི་ཙམ་ཅོ་ཅེས་པོ་ཐུགས་རྗེ་ཆེ་ཟེར་ཨིན་ཅིག་དང་། ཏེ་ནེ་མི་གུན་སྐྱོད་ད་ནང་ཉམ་པོ་ག་རི་དགུ་ཞིག་གི་ཀ་དགུ་ཞིག་གི་ཀ་ཚང་མ་སྐྱོད་ཚར་ར་ནང་ཉམ་པོ་ཏེ་ནེ་པུ་ལིས་ནེ་མི་བཞི་ལྔ་ཞིག་སྟིང་ནེ་10ཞིག་ཡོངས་ཏེ་ང་མ་ནེ་ལོགས་ཏེ་ཨ་ཀ་འགྲུལ་དགོས་ཤེས་ནོག། ཉེ་རང་ཨི་ཟུག་ག་ཀ་ཟུག་ག་སྐྱོད་དེ་འདུག། འོ་ཏེ་ནེ་ཅང་ང་དགག་སྐྱིལ་དགག་བྱ་ཞིག་མེད་དེ་ནོག་པ་ཟེར་པ་སང་ན་ཏེ་ནེ་ཁོང་ངི་མན་ཉེ་རང་ཨ་ན་ཀ་བཞུགས་དགོས་ཤེས་ཨིན་ནོག། ང་ཞའི་གྲོགས་པ་ཚང་མས་ནོག་རི་ས་བལ་འདུག། ང་ཞའི་ཀ་མ་ཤེད་ནང་བཞུགས་ཡོད་ཟེར་འདུག། བདེན་ནང་བདེན་བསམ། ངས་ཁོང་ངི་ཁ་ཐོག་ནེ་ཤེད་ཅིག་ཡོང་བ་ན་ཁོང་རང་ང་མི་ཅོ་ཁ་མེད་ཆ་འགྲོ། ཅི་ཨིན་ནང་ཁོང་ངི་ཀྲུ་དིན་ཅིག་དང་ང་ཕི་ལོག་ག་ཇོ་ཁང་ནེ་ཁེས་གེཊ་པོ་བཅུགས་ཏེ་འདུག་པིན་པ་མ་ནེ་ཁུར་ཏེ་རྐྱང་གུན་ནེ་ཁ་ཐོག་ནེ་ཕབས་ཏེ་ཁེས་ས་ལེ། སོང་པ་ང་ཕྱོགས་ཤིག་ག་མ་ཧ་ལ་ཤེས་ཚོར་ར་རག། ང་ཏི་ཨེཌ་མི་ནིས་ཊྲེ་ཤན་ནེ་ཀ་ཟུག་ག་ཏེ་ནེ་ཆོས་སི་གནས་ཤིག་ཇོ་ཁང་ཙོགས་ཤིག་ལ་དྭགས་པའི་ཕི་ཡ་ཇོ་རིན་པོ་ཆེ་གཙུག་ལག་ཁང་ཇོ་ཁང་ཞིག་གི་སང་ཚ་ལག་ཤ་ཞིག་མེད་དེ་ནོག་ག་ལེ། ཏེ་ནང་ང་ཏེ་ནེ་པུ་ལིས་ཀ་ཟུག་ག་ནམ་ཡོང་ནང་སུའང་མ་དྲིས་ཡ་སྒོ་ནེ་ཡོངས་ཏང་ཨིན། ཏེ་ནེ་སྒོ་བཅུགས་ཏེ་ཡོད་ན་རྐྱང་གུན་ནེ་ཀེ་ནེ་ཆོམས་ཏེ་ཁྱེར་ཏང་ཨིན། ཡུ་མ་བསོད་བདེ་མེད་ཅིག་ཨིན་ནོག་བསམ་མ་རག། ཨི་ཙོགས་པོ་སྟིང་ཞི་ནང་ཆ་ན་ཏེ་ནེ་མ་ནེ་ཆོས་སི་གནས་གུན་ནེ་རྩི་བ་ཆེ་བ་ཞིག་ལུས་ཤེས་མ་ནོག། ངས་བསམ་ཉན་ཅེས་མི་རག། གུར་དུ་ཝ་ར་ཞིག་ན་ཨི་ཙོགས་ལ་པུ་ལིས་གུན་རང་ཐད་པའི་ཀ་བཞུགས་ཏེ་ཆ་ད་ཡ་མས་ཇིད་ཅིག་གི་ནང་སུ་པུ་ལིས་ཡོངས་ཏེ་བཞུགས་ཏེ་ཁྱེར་ཏང་ཅེས་ཤིག་ཡོང་བ་མེད་འགྲོ་བསམ་མ་རག། འོ་ད་ཊེ་ར་རིསཊ་ཞིག་ཡོད་ན་ལག་ཆ་མཚོན་ཆ་ཁུར་ཁན་ཞིག་ཡོད་ན་མ་ནེ་བདེན། ཏེ་ཟུག་ཞིག་ང་ཅང་མེད་པིན། ཨ་ཀ་མ་ཞི་བ་ནང་ཉམ་པོ་ཆོས་སི་ནང་འདུག་ཅེས་ཤིག་གི་ནང་ཏེ་ནེ་པུ་ལིས་ཡོངས་ཏེ་རྐྱང་གུན་ནེ་ཀེ་ནེ་སྟགས་ཏེ་ཁྱེར་ཅེས་པོ་མ་ཧ་ལ་ཤེས་ནང་བསོད་བདེ་མེད་ཚོར། ལ་དྭགས་སི་ནང་ཅང་ཁྲིམས་ནང་དབང་ཚིར་ཅིག་མེད་པ་ལ་མ་ནེ་ཏེ་བོའང་མི་མང་དབང་ལུགས་སི་ཞག་ག་26 ཇན་ཝ་རི་ཞག་ག་ཀ་ཞག་ག་ང་ཏང་རྩ་ཁྲིམས་པོ་ཁ་ལེན་ཅོས་ཀྱག་མོལ་ལ་ནོག། ཏེ་ཞག་ག་རྩ་ཁྲིམས་སི་མ་ནེ་ཚེ་སྟོར་ཚེ་ཚད་ཅོས་ཏང་བསམ་མ་རག་ལེ། སོང་པ་འོ་ཏེ་ཙོགས་ལ་ཏེ་ནེ་ང་ཨི་ཀ་ལོགས་ཏེ་ཁྱོངས་ཧ་ཡ་ལ། ཏེ་བོ་ངས་ཁོང་ནང་ཉམ་པོ་རོགས་ཏང་སྤིན། ང་ཡོང་ཨིན། ངེ་ཞ་ཏེ་ཙོགས་ལ་ངེ་ཞའི་ཀ་ཁོ་ཡོད་ན་ངེ་ཞའི་གྲོགས་པ་འོན་ལས་ནེ་ཕིང་ཅེས་ཡོད་ན་ངས་རྒྱབ་འགལ་མི་ཅོ་ཞུ་ཨིན་ཅིག་དང་། ཡོངས་ཏེ་མ་ཁོང་ངི་ལྡེ་མོ་ཨ་ང་ཅང་ཁོ་མ་ཅོས། ཁོང་རང་ངི་ཕར་ཅོ་རུག་པིན། མ་མི་རྒྱལ་ལ་ཨི་འདུག་པིན། སོང་པ་ཨི་ཀ་ཁྱོངས་ཏེ་སྟིང་ནེ་ཡང་ཁོང་ང་པྲེ་ཤར་ཡོང་ཁན་སོང་ཡོང་ཏིག་སོང་། མ་ཡང་ཧ་ལ་ཤེས་ཤིག་སོང་ཀ་ཁོ་རང་བསམ་ཅེས་ཤིག་འདུག། ངའི་གྲོགས་པ་གཉིས་ངའི་ཡ་ཏོ་གཉིས་ལ་ཁོང་ངི་པུ་ལིས་སི་ག་རི་ནང་ཁྱེར་ཏེ་གན་ཊ་2-3ཞིག་དྲི་སོ་བཏང་སྟེ་ཏེ་ནེ་ཁོང་ངི་མོ་བཱଇལ་ཏེ་ཟུག་གུན་ནི་ནང་ནེ་ཅི་ཟེར་ན་ངའི་མི་ཌི་ཡ་ཨེ་སིས་ཊེནཊ་ཨིན་པིན། བི་ཌི་ཡོ་ཏེ་ཟུག་གུན་ཀ་འོན་ཅང་ཨིན་ན་ཨ་ཅོའི་སྙིང་གཏམ་ཏེ་ཙོགས་ཤིག་ཨིན་ནོག། ཏེ་གུན་ནི་ཀ་ཏེ་ནེ་ཁོང་ནེ་མ་ནེ་ཅརཇ་བཏང་ཅེས་ཅོ་རུག་པིན་ཡ་ལེ། ཉེས་འགལ་བཏང་སྟེ་ཁོང་ངི་ཀ་FIR ཅོས་ཏེ་ཁོང་ངི་མི་ཚེ་ཡ་གནོད་ཅེས་ཨིན་ནོག་ག། སོང་པ་ཏེ་ཕྱོགས་ཤིག་ག་ཁོང་ངི་འོ་ཏེ་བོ་ཅོས་ཏེ་ ཚིར་ཅེས་འགོ་ཟུག་ཅོས། ཡང་ང་ངོ་ནེ་ཚུར་ངའི་སློབ་ཕྲུག་གུན་ལ་ལབ་ཁན་ནི་ཕྱི་རྒྱལ་ལི་དང་བླངས་པ་རིག་བོ་ལན་ཊི་ཡར་རིག་ཡོད་པིན། ཁོང་ཀ་ཟུག་ཞིག་ག་ཁྲོ་པ་རིག་མཉམ་པོ་བ་ཟར་ལ་ལེབས་ཏེ་ཏེ་གྲང་མོ་ཡོངས་པ་ཅོ་ཁང་ནང་ང་ཡང་ཕྲུ་གུ་གུན་ཡོད་ས་ཡོངས་ཏོག། ད་ཁོང་གུན་ལ་ཟུམས་ཏེ་ཁྱེར་ཏེ་ཁུ་ཡ་ཕྱི་རྒྱལ་པ་ཨི་ནང་ང་འདྲེས་ཏེ་ཟེར་ཨིན། ཡུམ་མ་ཅོ་ཁང་ནང་ང་ཡོང་ཅེས་པོ་མ་ནེ་ཉེས་འགལ་ཅིག་ཇུརམ་ཅིག་ཙོགས་ལ་ཀ་ཟུག་ག་ཡོངས་པིན་ཟེར་ཏེ་ཁོང་ངི་བི་ཟ་ནང་ཏེ་གུན་ནི་ཀ་FIR ཅོས་ཏེ་དུག་ཟེར་དུག་ག་ལེ། སོང་པ་ཏེ་ཉིས་ཀའི་དམ་དམ་པའི་ནང་ང་ང་ཁོང་ངི་ཏེ་ནེ་ཉེ་རང་ཧ་ཡལ་ནེ་མི་བིང་ཟེར་ཁན་ནི་རྟགས་ཅི་ཟེར་ཕྱག་རྟགས་མཛད་ལེ། སའིན་ཅོས་ཟེར་ཅིག་དང་དབང་ཤུགས་སྐོལ་ཟ་ལེ། ཏེ་ནེ་ཨི་ཟ་ཅིག་ཕྲུ་གུ་རིག་གི་མི་ཚེ་ཞིག་ཨིན་ནང་ཕྱི་རྒྱལ་ལ་ཆ་ཅེས་ཅན་རིག་ག་དགག་སྐྱིལ་བཏང་སྟེ་ཁོང་ང་ཅི་གུ་བཙོན་ཁྱེར་ཨིན་ན་ཡ་ཅི་ཅོ་ཨིན། ཏེ་ཁྲིག་རག་ང་ཉེ་ཞའི་ཀ་ཨིན་ན་སལ་པོ་མོལ་ལ་མཛད་ཨི་ཀ་དུག་ཅེས་ཨིན་ནོག་ཟེར་ཏེ་ཏེ་བོ་མ་ཟེར་ར་ཉེ་རང་ཀ་རུ་དྲུལ་ནང་འགྲིག་ཟེར་དུག། ཏེ་ང་དྲུལ་ཅེས་པོ་ཅང་ཧེ་རན་མ་ཚོར། མ་ཉེ་ཞའི་ཏེ་བོ་སལ་པོ་མོལ་ལ་ན་ངས་ཏེ་བོ་སའིན་ཅོ་ཨིན་ཟེར་ཏེ་ཁོང་ང་ཅོས་པིན་ན་ལེ། སོང་པ་ད་ང་ཧའུས་ཨ་རེསཊ་ཙོགས་གྱུར་ཏེ་ནོག། ཨི་ཀ་ནེ་ང་བིང་མི་ཆོག་ཟེར་ཨིན་ཅིག་དང་ཨིན་ནང་ངས་ཡང་གོ་མ་ནེ་ཁོང་ང་ཤུ་གུ་བཏང་ཅེས་སི་རེ་བ་ཨིན་ཇུ། ཏེ་ནེ་མཁར་གདོང་ལེ་ཊོབ་པ་མན་ན་འཇིགས་པ་ཚོར་རད་ན། ཏེ་ནེ་མཁར་གདོང་ལེ་ལྡན་ནེ་ཀ་སའུཐ་པུ་ལི་ཀ་ཆེན་ཏེ་ཀ་པུ་ལིས་སི་པ་མེ་ཌི་ཀལ་ཚང་མ་ཡོད་ཀྱག། ཏེ་ཉེ་ཞ་ཅང་ཁོ་ཡོང་མ་གོས། སོང་པ་ཏེ་བོ་ཅོ་ཅེས་ཨིན། ཨིན་ནང་ང་ཐེ་ཚོམ་རག་ཁོང་ངི་པར་མི་ཤན་ནང་མི་བཏང་ས་མ་རག། ཅི་ཟེར་ན་ངའི་སྲུང་སྐྱོབ་བི་ཕི་ཡ་ཨིན་ཏིག་མི་དུག་ལེ། སྲུང་སྐྱོབ་པོ་ཁོང་རི་སྲུང་སྐྱོབ་བི་ཕི་ཡ་ཨིན་ཏིག་དུག། ཅི་ཟེར་ན་ལ་དྭགས་སི་ནང་མི་བོ་ཚང་མ་ཨི་ཙམ་ཡུ་ཊི་ནང་མཉམ་པོ་མ་ནེ་ཐུགས་ཚེར་ནང་ཐུགས་ཁྲོ་ཡོད་ཅེས་པོ་འཇིག་རྟེན་ལ་མངོན་ཨིན་བསམ་སྟེ་ཁོང་ངི་ང་མཁར་གདོང་ང་ལེབ་ཆ་ན་ངའི་སྐད་པོ་རྒྱ་གར་ནང་འཇིག་རྟེན་ལ་མང་ང་ལེབ་ཅེས་ཨིན་ནོག། ཨི་ཀ་རགས་ཏེ་བོར་ན་ལེ་ནེ་ཐག་རིང་ང་སོང་པ་མི་ལེབ་བ་མ་ནོག། ཏེ་ཕི་ཡ་ཁོའི་སྐད་པོའང་ཆུང་ངུན་ལ་ལུས་ཨིན་ན་བསམ་སྟེ་ཨིན་ཏིག་དུག། སོང་པ་ང་རང་ངི་ཅི་བསམ་ཁན་བོ་ཨི་ཀ་ནེ་ཨིན་ནང་ཀ་ནེ་ཨིན་ནང་ཟེར་ཨིན་དུག་ཅེས་ཨིན། ཡང་རེ་བ་རག་ང་སྟིང་མ་ངས་ཡང་ཁོང་ང་ཞུ་བ་ཕུལ་ཁན་བོའི་ནང་བཞིན་ཁོང་ངི་ལག་ག་ཅང་ངང་ལྡན་ཅིག་མེད་དེ་ནོག། ང་ཊོབ་པེ་ཀ་མན་ན་སའུཐ་པུ་ལུ་ཨ་གངས་རིའི་ལྡན་ལ་ཆ་ཅེས་སི་སྣང་བ་མི་བཏང་ཅེས་སི། སོང་པ་ཨི་ཚང་མ་ཐད་པ་རང་ཐད་པ་ཅོ་བ་ཙོགས་ཤིག་ག་ལེ། ཁྲིམས་གུན་ཚེད་ཚེད་ཅོ་བ་ཙོགས་ཤིག། ང་ཏང་ལོ་3་ནེ་བར་ལ་ཨི་ཙོགས་མ་མང་པོ་ལྟས་ཏེ་ཨིན། སུ་ཨ་FIR་ཕིངས་ཏང་ང་ལ་དག་ས་ངས་ཟེར་ཨིན་ཡོད་པིན། སུ་ཨ་མ་ནེ་ཕེས་བུག་གི་ཀ་ཀོ་མེནཊ་ཟིག་གི་ཀ་FIR། སུ་ཨ་ཚོད་མ་ནང་མར་ནག་གུན་ཀུས་པོ་སོང་ཏོག་ཟེར་པ་FIR་ཕིངས་ཏང་། ཏེ་བོ་ཧ་ལ་ཤེས་ཨིན་ན། ཏེ་ནེ་ཁོང་ངི་ཏེ་FIR་ཨི་ཀ་ཅང་ནང་རྟགས་མ་བཏང་ང་ར་ཏེ་དུག་སྟངས་པ་ད་ལོ་ཁོང་ང་སྟེཊ་ཨེ་ཝར་ཌ་ཐོབ་སོང་། བསྟན་འཛིན་ཐང་ཇུག་ལེ་མ་གོ་ཆོད་ཨིན། ཨེ་ཝར་ཌ་མ་ནེ་འོས་པ་ཨིན་པ་ཁོང་ང་FIR་ཕིངས་ཏེ་ཡོད་པིན། ཏེ་སང་གོ་མ་པྲོ་ཕེ་སར་མང་པོ་སིགས་ཤེ་ཌུལ་ཟེར་དུག་ཟེར་ཏེ་མ་ནེ་ཌི་པི་ཀ་ཕེས་བུག་གི་ཀ་ཌི་པི་ཀ་སིགས་ཤེ་ཌུལ་བྲིས་ཏེ་དུག་ཝཊས་ཨེབ་ཀ་ཟེར་ཏེ་པ་སྤོས་ཏེ་གང་བོ་རི་ཡ་ཕངས་ཏང་ས་ལེ། ཨི་བོ་ལོ་ཨེན་ཨོར་ཌར་མ་ནོག། ཡུལ་ཅིག་གི་ཚིར་ཅིག་ཨིན་མ་ནོག་ལེ། དེ་རིང་NDS་སི་ཊེ་ཌི་ཡམ་ནང་ཕྲུ་གུ་ཁ་ཅིག་གི་སིགས་ཤེ་ཌུལ་སིགས་ཤེ་ཌུལ་ཟེར་ཏོག་ལོ་བ་པུ་ལིས་སི་ཟུམས་ཏེ་ཁྱེར་ཏོག་ལོ། སིགས་ཤེ་ཌུལ་ཟེར་ཅེས་པོ་ཀ་ངེས་པ་ཨིན་ཀྱག། སིགས་ཤེ་ཌུལ་ཚིག་ཙོགས་པོ་ཨིན་མ་ནོག། སིགས་ཤེ་ཌུལ་ཏེ་བོ་ཨིན་ནོག། ཀ་བ་པར་ཊི་ཚང་མས་ཏེ་ནང་ནང་BJP་གུན་ནི་མེ་ནི་ཕེ་སི་ཊོའི་ཨང་དང་པོ་ཨིན། ཨང་དང་པོ་ཡོད་ཁན་བོ་ཟེར་ར་ནང་མཉམ་པོ་ཇེལ་ལ་ཁྱེར་ཏང་ཅེས་ཤིག་ད་ཀ་ཡུལ་ཅིག་ནང་ཆ་མེད་འགྲོ་བསམ་མ་རག། སོང་པ་ངས་ལ་དྭགས་སི་ཡུལ་མི་ལྷན་རྒྱས་ཚང་མ་ལ་ཞུ་བ་ཕུལ་ཨིན། ངས་ཞེ་ཚབས་མ་ཚབས་ས་འཇིགས་མ་འཇིགས་ས་ཨི་ཙོགས་སི་དུས་སི་ནང་ང་མི་མང་དབང་ལུགས་སི་ཚིར་ཨིན་ནོག། སྐད་བཏང་ཅེས་པོ་སྐད་མ་བཏང་ན་ཏེ་ནེ་རྒྱ་ནག་ཨིན་ནོག། ཏེ་ནེ་རྒྱ་ནག་ག་སྐྱེས་པིན་ན་རྒྱ་གར་ལ་སྐྱེས་ཏེ་ཅི་ཕན། རྒྱ་གར་ལ་སྐྱེས་པ་ནེ་སྐད་བཏང་དགོས་ཤེས་ཨིན་ནོག། ཡང་གཞུང་གོ་མེནཊ་ལ་ཏེ་ནེ་འགྱུར་བ་ཡོང་ང་ནོག། མི་མང་སི་སྐད་བཏང་ང་ནང་མཉམ་པོ། སོང་པ་ང་ཏང་ལ་དྭགས་སི་སྲུང་སྐྱོབ་བི་ཕི་ཡ་ཡང་ང་ཏང་དབུ་སྐྱོང་གུན་ནི་འདོད་དོན་མཛད་ཁན་ཚང་མས་སྒྲུབ་ཅེས་སི་ཕི་ཡ་དག་ས་ང་ཏང་མཉམ་པོ་རྒྱ་གར་རི་ཡུལ་མི་ཚང་མས་སྐད་བཏང་ཨིན་ནོག། ཏེ་དུས་པེ་ཀ་ང་ཏང་རང་སྐད་མེད་ཁན་ཅིག་ཡོད་ན་ཏེ་ནེ་ཁོང་ངི་ཡུ་ཁོང་ང་མ་གོ་ས་ཨིན་ཀྱག་པ་བསམ་ཅེས་ཨིན་ནོག་ལེ། སོང་པ་འོ་ཏེ་ཕི་ཡ་ང་ཏང་ཚང་མའང་ཏེ་ནེ་ཨི་སྲུང་སྐྱོབ་ནང་ཡང་འདོད་དོན་གུན་ནི་ཕི་ཡ་སྐད་སལ་དགོས་ཤེས་ཨིན་ནོག་བསམ་ཅེས་རག། ཐུགས་རྗེ་ཆེ། ཇུ་ལེ། ཏེ་ནེ་ཀ་ཟུག་ཀ་ལེ་ཧ་ལེ་ང་ཏང་མདང་ཏེ་ནེ་ཆེན་པོའི་ཇན་ཝ་རི་ཞག་ང་ཏང་ཏེ་ནེ་BJP་ཉེ་རང་ཉེན་འགལ་ཅིག་ད་ང་ཏང་ཏེ་ནེ་ཧ་ཡལ་ལི་ནང་ཁྱེར་ཏེ་ན་ཏེ་ནེ་གཞན་ང་ཏང་ཁོང་སྲུང་སྐྱོབ་ཟེར་ནོག་རྒྱ་གར་པ་ང་ཏང་ཨི་ཀ་མང་པོ་ལེབ་ཅེས་ཟེར་ནོག་ཟེར་དུག་ཟེར་དུག་པ། ཨིན་ནའང་ཏེ་ནེ་ཧ་ཡལ་བོ་ཁོ་རི་ནང་ང་ཏང་ཕེ་ཀལ་ཊི་ནང་ཕྲུ་གུ་གུན་ཁྱེར་ཏེ་ན་རྒྱ་གར་པ་མ་མང་པོ་ཞིག་དུག། ཏེ་ཟུག་ཞིག་དུག། ཏེ་ནེ་ཁོང་ངི་ང་ཏང་ལ་དྭགས་ལ་ཅི་ང་ཏང་སྲུང་སྐྱོབ་སལ་ཨིན་ཟེར་ཁན་ནི་ཏེ་ཟུག་ཞིག་ཡོད་ཀ་མ་ནོག་མ་ནོག་ལེ། ཧ་ཡལ་ལེ་ཁོ་རི་ཚིར་ཞིག་ཡོད་ཡ་ལེ། ཧ་ཡལ་བོ་གློ་བལ་ཡུ་ནི་ཝར་སི་ཊི་ཨིན་ཊར་ནེ་ཤ་ནལ་ཡུ་ནི་ཝར་སི་ཊི་ཨིན་ནོག། ང་ཏང་ཨིའུ་ཟེར་ཏེ་ནོག། ཧ་ཡལ་ལེ་ནང་ང་ནམ་སང་ལ་དྭགས་པ་བརྒྱའི་ནང་ནེ་50་ཡོང་ཨིན། ཏེ་གོ་མ་ནེ་ཟེར་ཏེ་ནོག། བརྒྱའི་ནང་ནེ་50། ཏེ་ནེ་ 150བའི་ནང་ནེ་ཕེད་པོ་རྒྱ་གར་རི་ཡུལ་ཚང་མ་ནེ་ཡོང་ཨིན། ཧི་མ་ལ་ཡའི་རི་ཡུལ་ཚང་མ་ནེ་ཡོང་ཨིན། ཏེ་ནེ་ཕེད་པོ་ཡང་ན་བརྒྱའི་ནང་ནེ་25བོ་ཏེ་ནེ་རྒྱ་གར་རི་ཀ་ནེ་ཡོང་ནའང་འགྲིག་ཨིན། ཨིན་ནའང་ཁོང་ངི་ནང་ང་རི་ཡུལ་ལི་དད་ནང་འདོད་པ་ཡ་ཅོ་འདོད་ཅིག་ཡོང་དགོས། སོང་པ་འི་བོ་ལ་དྭགས་སི་ཌིག་རི་ཀོ་ལེཇ་ཞིག་གི་ཚུལ་ལ་ང་ཏང་བཞེངས་ཏེ་མ་ནོག། འི་བོ་ཏེ་གློ་བལ་ཡུ་ནི་ཝར་སི་ཊི་ཞིག་ཨིན་ཊར་ནེ་ཤ་ནལ་ཡུ་ནི་ཝར་སི་ཊི་ཞིག་གི་ཚུལ་ལ་ཨིན་ནོག། ད་ཡང་ཅིག་ཅིག་ངས་ཏེ་བོ་ཞུ་ཅེས་རག་ཧ་ལེ། ཏེ་བོ་ངས་ཉེ་ཞ་གྱུ་ཏེ་མ་ནེ་ལ་དྭགས་པ་ཚང་མ་ཞུ་ཅེས་རག། ང་ཞེ་ནམ་ཁྱབ་བསྒྲགས་ཅོ་ནང་ཧ་ཡ་ལེ་ནང་འི་ཙོགས་ཡོད་དེ་ཀ་ནེ་མེད་སྐྱོད་དེ་ལ་དྭགས་པའང་ཞུ་ན་ལ་དྭགས་པ་སྙན་ཞུ་ཕུལ་ཁན་མ་ཉུང་ཉུང་འདུག་ཡ་ལེ། ཅི་ཞེ་ལ་དྭགས་ལ་ལས་སྣ་མ་དགོས་ས་ཨིན་ན་མི་འདྲ་མི་འདྲ་ཐོབ་སྟེ་ཨིན་ན་ལ་དྭགས་ནེ་མ་ནེ་མ་ཐོབ་པ་ན་པོ་ཏེ་ནེ་ངའི་ཕི་ལོག་ག་ཁོ་ཅོ་ཡ། ཏེ་ནེའང་འི་བོ་ལྟ་ཀི་ཀ་ཏུ་སེ་ཀང་ཕེ་ཏེ་སང་མང་ང་ལ་དྭགས་ནེ་ཕི་ལོག་ནེ་ཡོང་མ་འོས། ད་ཨིན་ཊར་ནེ་ཤ་ནལ་ཡུ་ནི་ཝར་སི་ཊི་ཞིག་གྲུབ་པ་ནང་ཀ་རུ་ཨིན་ནའང་ཏེ་ན་ཙོགས་ཤིག་ག་མི་གུན་ནེ་ན་ནོག་ཧ་ལེ། ཕྱི་རྒྱལ་ནེ་ནེ་ན་ནོག། རྒྱ་གར་ནེ་ནེ་ན་ནོག། གང་ཞིག་ཨིན་ནའང་ང་ཞེ་འོ་ཏེ་བོ་ཟེར་ཏེ་ཡོད་ཀི་ལ་དྭགས་པའི་སང་མང་ང་ཞིག་ཕི་ལོག་ནེ་ཆ་མ་དགོས་ཟེར་ཏེ་ཏེ་བོ་ངས་གསལ་པོ་ཅོ་ཨིན། ཁོང་ངང་ཐུགས་རྒྱུས་མ་སྐྱོད་ད་ཨིན་འགྲོ་བདེན་ས་མ་རག། सोनम वांगचुक जी ने डिस्ट्रिक्ट एडमिनिस्ट्रेशन लेह को अप्रोच किया था with the application that he want to sit for 5 days of climate fast at Khardung La, starting from 26 January. As you all know कि खारदुंग ला 18,000 फीट पे है और जिसका तापमान अराउंड -40 डिग्री से और उससे भी कम में जाता है। और आजकल का जो वेदर कंडीशंस है उसमें the roads are also get closed. तो the weather conditions of that place are not suitable कि कोई भी लिविंग बीइंग वहाँ अनशेल्टर्ड रह पाए। तो जब उनकी ये permission district administration के पास आई, हमसे भी कमेंट्स लिया गया, तो हमने यही सोचा, आपस में इस चीज़ का डिस्कशन किया कि अगर इनको हम अलाउ करते हैं खारदुंगला पे जाना, तो given the harsh climatic conditions, इनकी हेल्थ पे तो डायरेक्टली असर पड़ेगा। एंड चूँकि ये इतने फेमस हैं और इनका आउटरीच इतने सारे लोगों की तरफ है, जहाँ पे उनको समर्थन भी मिल रहा है इनके क्लाइमेट फास्ट के लिए, तो लोग भी काफ़ी आके इनसे जुड़ेंगे। And people may start to go to Khardung La also for this matter, जिसके कारण जो हेल्थ का प्रॉब्लम है, जो adverse climatic conditions के कारण, वो बहुत ही प्रोबेबल है, जिसके बारे में हमने यही सोचा कि अगर इन्हें करना ही है क्लाइमेट फास्ट, तो डिस्ट्रिक्ट एडमिनिस्ट्रेशन ने इनको परमिशन दी है कि ये हियाल के कैंपस में कर ले। But we cannot allow knowingly to let any person go to Khardung La, sit there for 5 days, which is not practically feasible for anyone. इसीलिए हमने इनको परमिशन हियाल कैंपस में दी कि आप जो भी आपका प्रोग्राम है, आप बेशक वो कर सकते हैं, बट आप हियाल कैंपस से कीजिए। ये इनको भली भांति बता दी गई थी, इनके नोटिस में ये आ भी गया था कि इनको परमिशन हियाल कैंपस का मिला है। बावजूद इसके 26 जनवरी को ये almost sneak out करके निकले फयांग से एंड खारदुंगला जाने की कोशिश कर रहे थे। जब ये हमें पुलिस को पता चला तो हमने इनको रिक्वेस्ट की पहले कि ये वापस फयांग में चले, हमारे जहाँ पे इनको परमिशन दी गई है। But obviously he had shown some resistance during that time and we had applied lawful force to get him back to Phayang. Given the fact कि जो डीसी साहब की परमिशन थी वो उसको फॉलो नहीं कर रहे थे और इनका प्लान फिर भी था कि वो खारदुंगला ही जाना चाहते हैं, तो इसीलिए मजिस्टीरियल कार्रवाई कल रात हुई और इन्हें बाउंड डाउन किया गया, in which he had furnished a bond of 1 lakh rupees also, that he will abide by the permission that was given by the DC office and he will continue to do his whatever program he wants to do from the Hiyal campus. हमने पहले भी ये कहा है कि हमने इनको इनका क्लाइमेट फास्ट या जो भी ये करना चाहते हैं उस पे रोक नहीं लगाई, हमने प्लेस पे रोक लगाई, which we think is conducive given the fact कि इतने लोग अगर जुड़ेंगे और जो हेल्थ वाली प्रॉब्लम होगी, which may create a law and order problem as well. Ma'am, उनका और एक एलिगेशन है कि उनका कहना है कि एंडीज ग्राउंड पे का आज जो कुछ स्पेक्टेटर ने सिक्स्थ शेड्यूल करके चिल्लाया तो उनको भी मतलब अरेस्ट कर दिया गया, ऐसे कुछ एलिगेशन है, क्या ये सच है मैम? देखिए, अगर इतने बड़े बड़े भीड़ में अगर कोई खुराफाती लोग होते हैं जो law and order की सिचुएशन को क्रिएट कर सकते हैं, तो पुलिस का पूरा फ़र्ज़ होता है कि हम प्रिवेंटिवली उनको सेग्रीगेट कर लें। तो हमने कोई अनलॉफुल चीज़ नहीं की है, उनके फिर पेरेंट्स को भी बुलाया है और जो वो ये काम कर रहे थे वहाँ पे इतनी भीड़ में, हमने accordingly preventive action लिया है। मैम, और एक एलिगेशन ये भी है कि उनका अब जो असिस्टेंट या पीए, जो मीडिया पर्सन दो है बोले, उनको भी पुलिस ले जाके पूछताछ किया, फिर उनकी जो मीडिया कंटेंट थे उन सारे को स्क्रूटिनाइज किया बोले। I don't think कि हमने कुछ इसमें, मतलब आप क्या पूछना चाहते हैं कि हमने कोई गलत काम किया है या क्या बोला है? कि मेरे जो असिस्टेंट को भी पुलिस पकड़ के लाके, गैर कानूनी से पकड़ के लाके पूछताछ किया, उनका क्या वजह से? हमने कोई गैर कानूनी तरीके से पूछताछ नहीं की है। जो भी किया है कानूनन वे में ही किया है। चूँकि जब वो स्नीक आउट कर चुके थे, उनके साथ हेल्पर ये भी थे, तो हमने इनसे भी पूछना ज़रूरी समझा कि क्या प्रोग्राम था आगे। बस यही है।